ତାତି ଟିକେ ଚେକ୍ କର। ଇନ ତମର ସେ ବ୍ଲଡ। Hello guys, welcome back to my YouTube channel. ତ ଆଉ ଗୁଟେ ନୂଆ ଭ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ତ ମୁଇଁ ବାହାରି ପଡ଼ଲି ଆଜି ଗୁଟେ ସୁଟିଂରେ, ଆମର ଉଲୁଣ୍ଡା ଯିମା। ତ କେନ୍ତା କାଣା ଗଲୁ ଆମେ, କେନ୍ ଆଡ଼େ ଗଲୁ ଆଉ କେନ୍ ଜାଗାରେ ଆମେ ସୁଟିଂ କଲୁ, ସବୁ ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ବନି ରହେବ, ଜାଣିପାରବ। ଆଉ ଯଦି ଭିଡ଼ିଓ ଭଲ୍ ଲାଗୁଥିବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ଆମେ ଯିମା ଆଉ ପ୍ରାଣଦାଙ୍କର ପାଖେ ଯିମା, ତାଙ୍କର ସେଟା ସୁଟିଂଟେ ଅଛେ, କମେଡ଼ି ଭିଡ଼ିଓରେ ହେବା ନୂଆଟା। ଆଉ କମେଡ଼ି ଭିଡ଼ିଓ ବି ଦେଖବ, ଆଉ ଲାଇକ୍ କରବ, ସେୟାର କରବ, ଆଉ ତାର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ଫାଇନାଲି ଗାଇସ୍, ଏବେ ଆମେ ସୁଟିଂ ସାଇଟ୍‌କେ ପଲେଇ ଆଇଲୁ। ଆଉ ଦାଗୁନ ଆମର ଟିମ୍‌ର ସବୁ। ଏଟା କ୍ୟାମେରାମ୍ୟାନ୍। ଦାଗୁନ କ୍ୟାମେରାମ୍ୟାନ୍। ଏଟା କ୍ୟାମେରାମ୍ୟାନ୍। ଆଉ ଦିନେଶ ସିଂହ ଟିମ୍‌ଟା। ଏଟା କାଲୁଦା, କାଲୁଦା ହାଇ କରିଦିଅ। ଆଉ ବି ଟିକେ ହାଇ କରିଦିଅ। ହାଇ ଟିକେ କରିଦିଅ। ଆଉ ଏଟା ସବୁ ମାମୁଁ ଜାନ, ମାମୁଁ, ବାପା, ସବୁ। ବରଫ ବାଲା। ଆଉ ଦା, ପ୍ରଣାମ ଦା ଟିକେ। ମୋର୍ ଭାଇ ଚ୍ୟାନେଲ୍‌କେ ସବେ ଲାଇକ୍, ସେୟାର, ସବସ୍କ୍ରାଇବ୍ କର ଆର୍ ଢେର୍ ସାରା ପ୍ୟାର୍ ଦିଅ, ଏତ୍କି କର ପ୍ୟାର୍ ଦିଅ, ଏତ୍କି କର ପ୍ୟାର୍ ଦିଅ ଯେ ପ୍ୟାର୍ ଉଛଲି ଉଛଲି ପୁରା ପଲାବା ମହାନଦୀ ବାଟେ। କ୍ୟାମେରା ବ୍ୟାଗ୍‌ରେ, କ୍ୟାମେରା ବ୍ୟାଗ୍। ଏ ସୀତାରାମ। ଇଆଡ଼େ କ୍ୟାମେରା ଟିକେ। ସୀତାରାମ। ହଁ, ହଁ। ଏ, ମାମୁଁ। ଠିକ୍ ଅଛି। ଭାଇ, ଅଡ଼ିଓ ଫଡ଼ିଓ। ପାନି ନା, ପାନି ଭିତରେ ଥୋ। ତାହେଲେ ପାନି ଆନ୍ ଦେ। ପାନି ଆନ୍ ଦେ ତ ମା। ସେଟିଂ ଫେଟିଂ ରେଡ଼ି? ଗାଇସ୍, ସୁଟିଂ ଷ୍ଟାର୍ଟ ହେଲା। ହଁ, କାଁ ବୋଲ? ଭାଇର କୁନିଆକେ 150 ଅଛି ଦେଲା ଯେ ବର୍ଷା ନାଇଁ ହେଲା। ବର୍ଷା ନାଇଁ। ବର୍ଷା ନାଇଁ। କାଁ ବୋଲ କି? ଛୁଇଁ ଦେବାରୁ। ଛୁଇଁ ଦେବାରୁ। ଦୁଇ ଭାଇଙ୍କ ମଧ୍ୟରେ। ଦୁଇ ଭାଇଙ୍କ ମଧ୍ୟରେ। ଝଗଡ଼ା ସୃଷ୍ଟି ହେଲା। ଚାଲିଛେ, କେନ୍ତେ କାଁ ଗଲା ଦେଖମା। ତ ଭିଡ଼ିଓଟା କଣ୍ଟିନ୍ୟୁ ଥାଅ। ତ ଏଇତ ମୁଇଁ ପଲେଇ ଆଇଛେଁ, ଏଇଟା ଆମର ପ୍ରଣଦା ଆଉ ବିନୋଦାଙ୍କର ସୁଟିଂ ସାଇଟ୍‌କେ। ସୁଟିଂ ଚାଲିଛେ ଏଇଟା। ତ ଦେଖ କେନ୍ତା କାଁ ଅଛି ବ୍ୟାକ୍ ସାଇଡ଼୍। ତ ଆମର ଆଜିର ଭିଡ଼ିଓରେ କହିଦିଅନ। ସେଟା ସୁଟିଂ ଚାଲୁଛେ। ତ କେନ୍ତା କାଣା ସବୁ ଅଛେ ଦେଖ। ଆଉ ଆମର କାଲୁଦା କ୍ୟାମେରାମ୍ୟାନ୍, ଆମର ପ୍ରଣଦା ସବୁ ଅଛନ୍। ତ ଗାଇସ୍, ଏଟା ସୁଟିଂ ଚାଲିଛେ, ଦେଖୁନ୍, ସୁଟିଂ ଦାଦା ମାନେ ଅଛନ୍, ଭିଡ଼ିଓ ଚାଲିଛେ, କ୍ୟାମେରାମ୍ୟାନ୍ ବି ରେଡ଼ି, ମାମୁଁ ବି ସାଡ଼େ ବଇଛନ୍ ତାଙ୍କର। हाँ, प्यारी समझ गई। କାଁ ବୋଲୁ? ତ ଗାଇସ୍, ଇଟା ଆମର୍ ଦେଖି ପାରୁଥିବ, ଡକ୍ଟର ଆଜ୍ଞା ବଇଛନ୍, ସୁଟିଂ ଏବେ ଷ୍ଟାର୍ଟ ହେଇଯିବା। କାଲୁଦା ବଇଛନ୍ ପୁରା ନିରାଶ ହେଇକି ଇଟା। ଆଉ ସୁଟିଂ ପୁରା ବେହାଲ ଆଜି ହେଇଗଲାନ, ବେଲୁଡ଼ି ଗଲାନ ପୁରା। ହେନ୍ତା ତ ହବା। ଆଉ ତାୱା ତ ଅଠି ପୁରା ଲାଲ, ଦାମାଗର ତାୱା ଲାଲ ପୁରା ସବୁବେଲେ। ଦିମାଗ ଖରାପ ହେଇଯିବା। ଆଉ ଏନ୍ତା ସବୁ ଚାଲିଛେ, ଭିଡ଼ିଓ ଦେଖୁନ୍, ବହୁତ ପ୍ୟାର ଦେବେ ଭିଡ଼ିଓରେ। ଆର୍ କାଣା କହିମି? କାଲି ବହୁତ ଦିନ ମାନେ ଆଇବି ଆମେ ବୋଲି ଭାବୁଥିଲି, ତ ସୁଟିଂରେ, ଦାର ସୁଟିଂରେ ମିଶିମି ବୋଲି ଭାବୁଥିଲି, ତ ଆସିବି ଗଲି। ତ ଭିଡ଼ିଓ କେନ୍ତା ହେବା, ମୁଁ ତ ସର୍ଟ ନୁହେଁ ଆସିଥିଲି। ତ ଭିଡ଼ିଓ କେନ୍ତା ହେବା, ଆଗକେ ସବୁ ଭିଡ଼ିଓରେ, କମେଡ଼ି ଭିଡ଼ିଓରେ ଦେଖିପାରବ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ। ଆଉ ପ୍ଲିଜ୍ ଟିକେ ଗ୍ରୋଥ୍ କରିଦିଅ, ଆଉ 1K subscriber ହେଇଯାଉ। ତ ଏନ୍ତା ନୂଆ ନୂଆ ମାନେ ଭ୍ଲଗ୍ ଆଉ ଟ୍ରାଭେଲ୍ ଭିଡ଼ିଓ ସବୁ ଆନମି। ଆଉ ଭିଡ଼ିଓ ଦେଖବ, ଦାକର ଚ୍ୟାନେଲ୍ ଆଏବା, ଆମର୍ ଡ୍ରିମାକ୍ସ ଫିଲ୍ମ ଯେନ୍ଟା ଆମର୍ କମେଡ଼ି ଭିଡ଼ିଓ ମାନେ ଆଏସି ତାଙ୍କର୍, ସେ ଚ୍ୟାନେଲ୍ ଆଏବା। ଆଉ କାଲୁଦା, ପ୍ରଣଦା, ବିନୋଦା ସବୁ ଆମର୍ ସୁଟିଂ 50% ଅଲରେଡ଼ି ସରି ସାରଲାନ। ତ ଆଗକେ ହେବା, ତ ଆମେ 5 ବାଜିଗଲାନ ଏଟା। ତ ଭିଡ଼ିଓ ଦେଖ। ଏବେ ସୁଟିଂ ସରିଗଲା, ଏବେ ଆମର ଫଟୋ ସେସନ୍ ଚାଲିଛେ ଥମ୍ବନେଲ୍ ଲାଗି। ଆଉ ଭିଡ଼ିଓ ଦେଖବ, ପୁରା ତାୱା ଲାଲ ଯେନ୍ତା ପୁରା ହେଇଯାଇଥିଲା, ଇଟା ବି ହେନ୍ତା ପୁରା କଡ଼କଦାର ଭିଡ଼ିଓ ଆଏବା। ଖାଲି ହେଥିରେ। ସେମାନେ ରିଲ୍ ବନାବା ଲାଗି ପୁରା। ତ କାଲୁଦା, ଇ ଭିଡ଼ିଓ କେନ୍ତା ଲାଗଲା ଟିକେ କହ। ପୁରା ଏକ ନମ୍ବର ଲାଗଲା। ତୁମରଟା ଅଛେ କି ନାଇଁ? ମୋରଟା ନାଇଁ ନ, ମୋରଟା ଖୁଜବାକେ ପଡ଼ବା। ଏ, ଫଟୋ ଫୁଟା ହବ କି ନାଇଁ ବୋ? ସେସନ୍ ଚାଲବା। ଦେଖ, ବହୁତ ହାଲିଆ ଖରାରେ। ଭାଇ, ଆଜି ପୁରା ହାଲିଆ ହେଇଯାଇଛନ୍ ତାକର। ହାଲିଆ ବି ନାଇଁ ହେଇଯେ, ସବୁ ବସଲା ସିନ୍ ମାନେ ଥିଲା। ବସବାଟା ତ ତୁମର ଲାଗି ଭିଡ଼ିଓ କାମ ହୋ ଭାଇ। ଭିଡ଼ିଓ ଦେଖ। ଠିକ। ଟିଆ, ଟିଆ, ଟିଆ। ଆସ। ହାଁ? ନାଇଁ ଯାଉନ। ଇନେ ଟିକେ ହେ। କାଣା ଏଟା, ଫଟୋସୁଟ୍ କେଁ? ଇ ୱେଡିଂ କେଁ? ଅପଲୋଡ କରବାର ଲାଗି। ଅପଲୋଡ ନାଇଁ ବୋ, କମି ଲାଗଡ଼େ ଦେମୁ ଭାଇ। ଆଉ ଫଟୋ ଇଥର କେନ୍ତା ଆମର ଷ୍ଟାଇଲ ଫଟୋ। ଥମ୍ବନେଲ ଲାଗି ବୋଲେ, ଏନ୍ତି ବି ତ ହେଲେ ହେବା। ନା, ଏନ୍ତି ଧରି ଥିଲେ ବି ହେବା। ହାଇ, ହ୍ୟାଲୋ, ନମସ୍କାର। ଆଜ୍ଞା, ଶୁଣନ୍ତୁ, ମୋର ଯେ ନାଇଁ କମ୍ବାଡ଼ି। ଜଲ୍ଦି ଆନ, ମୋର ପାଖେ। ଆନିବ ଯନ୍ତ୍ରଟା। ତାତି ଟିକେ। ଇନ ତମର ସେ ବ୍ଲଡ ପ୍ରେସରଟା ଅଛେ କାଁ ବୋଲୁଛେ? ଇନ ଲାଗିଛେ କାଁ ସେଟା? କଲଜା ଫୁସଫୁସ, ଢାସ ଢାସ। ତ ଗାଇସ୍, ଆମର ସୁଟିଂ ସବୁ ସରିଗଲା, ଦେଖି ପାରୁଥିବ ଆମେ ଫଟୋ ଉଠଉଛୁ। ତ ଇମାକ ମୋର ସୁଟିଂ ସରିଗଲା, ପ୍ରଣଦାର ସୁଟିଂ ସରିଗଲା, ଶଙ୍କର ସୁଟିଂ ସରିଗଲା, ଏଇ ଦୁନିଆର ସବୁ ସୁଟିଂ ସରିଗଲା। ତ ଏବେ ଆମେ ଯିମା ଘର୍। ତ ଭିଡ଼ିଓ କେନ୍ତା ଲାଗଲା ସବୁ ଭିଡ଼ିଓରେ କମେଣ୍ଟ କରବ, ଆଉ ଭିଡ଼ିଓ ସେୟାର ଲାଇକ୍ କରବାକେ ନାଇଁ ଭୁଲବ, ଆଉ ଯଦି ପାରବ ବୋଲେ ସବସ୍କ୍ରାଇବ୍ ବି କରିଦେବ। ତ ଭିଡ଼ିଓ ମୁଁ ରଖୁଛେଁ, ଆମେ ଘରକେ ଯିମା। କେନ୍ତା କାଣା ଭିଡ଼ିଓ ସବୁ ଭଲସେ କମେଣ୍ଟ ଦେବ, ଆଉ ଥରେ କହୁଛେଁ, ଆଉ ଟିକେ ସପୋର୍ଟ କର, ବାଇ ଚ୍ୟାନେଲ୍ ଟିକେ ଗ୍ରୋଥ୍ କର ଟିକେ। ଆମର କମେଡି ଭିଡ଼ିଓ ସରିଲା, ଏବେ ଆମେ ଯିମା ଘର୍। ତ ମୋର୍ ଭାଇ ଆଜି ପହେଲା କରି ସୁଟିଂ ଆସିଥିଲେ, ବହୁତ ବଢ଼ିଆ କଲେ। କିଛିଟା ଭୁଲ୍ ହେଲା, ଯଦି ସେ ଭୁଲ୍କେ ତୁମେ ମାନେ ଧରବ ବୋଇଲେ ଆମେ ଆଗକେ ଯାଇ ନା ପାଉ। କମ୍ କମ୍ ଧରବ, ମୋର୍ ଭାଇ ଘରକୁ ଖାଲି ଦେଖବ। ପୁରା ଆଗକେ ଆହୁରି ବଢ଼ିଆ ଆକ୍ଟିଂ କରବେ କି ନି ଭାଇ? ଠିକ୍ ଅଛି। ଖାଲି ତାୱା ଲାଲ୍ କରବେ ଖାଲି।